ສະບາຍດີເດີພໍ່ແມ່ພີ່ນ້ອງຊາວລາວ ແລະ ຊາວໄທເຮົາທົ່ວທຸກມຸມໂລກເນາະ. ມາພໍ້ກັບຄອບຄົວທ່ານເດັກ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ພໍ່ແມ່ພີ່ນ້ອງ. ໄດ້ນັ່ງລະບາດນີ້ ກໍເລີຍໄປຈອບເນັດໄອດອລ ພໍ່ແມ່ພີ່ນ້ອງເອີຍ. ເປັນຈັ່ງໃດ ຂີ້ທຸກເອີຍ ຂີ້ທຸກໄດ້ໄປເປີດຫູເປີດຕາລະຕິ ເອີຍເນາະ. ກໍຈັ່ງຊີ້ເດ້ແມ່ເປ ບໍ່ແມ່ນມຶງຊິໃຊ້ງານມັນໂອເຄທຸກວີ້ທຸກວັນ ເອົາຫົວແລ່ນຕາງຕີນແທນມຶງ ກໍຕ້ອງເອົາມົກເອົາໃຈຂີ້ຂ້າໄດ້ໜ້ອຍໜຶ່ງວ່າຊັ້ນຊະ. ໜ້າໃຫຍ່ເນາະ ໜ້າໃຫຍ່ຫຼາຍ ບໍ່ໄດ້ຂ້າມໄປປະເທດໄທ ບໍ່ແມ່ນ ໂອ້ ບໍ່ແມ່ນວ່າເກີນ 3 ເດືອນພຸ້ນລະຫວາ ບໍ່ສູ ຮະ ບໍ່ອີຂີ້ທຸກ ບໍ່ ມີເງິນມີຄຳລະເດ້ເນາະ. ເອົາ ໄດ້ດົມແລ້ວວ່າໄດ້ຫອມນີ້ ໂອເຄ ຊິນານເທົ່າໃດວະ ບໍ່ແມ່ນເບິດລະບໍ່ຈັກລະ ມື້ນີ້ກໍໄດ້. ນີ້ລະນະ ເຂົາຮຽກວ່າ ໂອເຄ ຂີ້ທຸກຊາກມີວ່າຊັ້ນຊະ. ເມື່ອກ່ອນນີ້ມັກເວົ້າດູຖູກຜູ້ນັ້ນດູຖູກຜູ້ນີ້ ເງິນດອກເງິນດຳເງິນເດືອນ ນະ ຄັນວ່າໂອເຄ ບໍ່ໄດ້ອັນ ຄັນເງິນເດືອນບໍ່ອອກກໍບໍ່ໄດ້ຢູ່ໄດ້ບໍ່ໄດ້ກິນວ່າຊັ້ນຊະ. ນີ້ຄຳເວົ້າດູຖູກຂອງມຶງນະ ມຶງເປັນໄປຈັ່ງໃດລະ ສະພາບມຶງຊຸມື້ນີ້ ຮະ? ຄັນວ່າໄປຮອດປະເທດໄທຫັ້ນນະ ໄດ້ຊື້ຫຍັງຕິດໄມ້ຕິດມືບໍ່ລະ ຮະ ອີຫຼ້າ ຮະ? ໂອ້ຍ ຢ່າສູ່ບອກເດ້ວ່າຊື້ແຕ່ອັນທຸລຽນຫັ້ນມາຫັ້ນນະ ເອົາມາດົມຕິສູ ຮະ? ໂອ້ຍ ຄືຊື້ໜ້ອຍແທ້. ໂອ້ຍ ຕາຍລະ ພໍ່ແມ່ພີ່ນ້ອງເອີຍ ມະນຸດເງິນເດືອນແຕ່ກີ້ນະ ເວົ້າໂອ້ເວົ້າອວດວ່າໄດ້ເປັນສອກເປັນແສນວ່າຊັ້ນຊະ. ກະມື້ກ່ອນເດ້ ຄັນມຶງບໍ່ເອົາແມ່ມຶງອອກມາດ່າ ຄັນມຶງບໍ່ດ່າ FC ນະ ມຶງຊິໄດ້ເປັນແສນບໍ່ ກູຖາມມຶງແດ່ ຮະ? ຊຸມື້ນີ້ໂອເຄ ມັນຊິໄດ້ບໍ່ ແມ່ນບໍ່ລະ ພໍ່ແມ່ພີ່ນ້ອງເອີຍ? ປຶ້ຍ ພູມປັນຍາ ນະ ບັກຜວມຈົບປະລິນຍາຕີວ່າຊັ້ນຊະ. ອັດຄລິບນີ້ຈົນໝຸ່ນອຸ້ຍປຸ້ຍ ຕາຍລະ ໜ້າສັບຫຼັງ ຫຼັງສັບໜ້າແຫຼະ ພໍ່ແມ່ພີ່ນ້ອງເອີຍ. ແຖມມີໜຳຊ້ຳເນາະ ຍັງມານັ່ງອອກນັ່ງເວົ້າວ່າໃຫ້ຄວາມສຸກກັບລູກວ່າຊັ້ນ. ຄວາມສຸກຂອງລູກຢູ່ບ່ອນໃດນະ? ກູບໍ່ເຫັນວ່າອີລິງມັນຊິມີຄວາມສຸກ ກູບໍ່ເຫັນວ່າອີລິງນະມັນຊິເຂົ້າມົກເຂົ້າໃຈບໍ່ ຄວາມສຸກຂອງມັນຫັ້ນນະ ນະ ເພາະວ່າອີລິງມັນບໍ່ຮູ້ເລື່ອງນະ. ພວກສູນະເປັນພໍ່ເປັນແມ່ຫັ້ນນະ ຢາກທຳຕາມລຳເພິງໃຈພວກສູຊື່ໆ ຮະ? ເອີຍ ນີ້ເຫັນບໍ່ ເຫັນບໍ່ ກູເບິດແລ້ວນີ້ 500 ໄປແລ້ວນີ້ ທັງແມ່ທັງລູກ. ເອົາ ມັນກໍຈະສຸລືມລະ ອີຄາງຄົກນະ ຈຽກໄວ້ເລັກໆນ້ອຍໆແດ່ນະ ໄປຊື້ຜ້າອະນາໄມນະ ຫໍ່ຫອຍຫັ້ນພ້ອມ ແລ້ວຈະສຸລືມລະ ຊື້ນ້ຳຢາລ້າງຈານຊັນໄລນະ. ເອີຍ ຕາຍລະ ພໍ່ແມ່ພີ່ນ້ອງເອີຍ. ໜ້າໃຫຍ່ຕົວະ ຢາກເຮັດໃສ່ກັບຊ່ອງແສຊ່ອງຈໍມືດຈໍດຳນະ. ແຖມມີໜຳຊ້ຳເນາະ ຈະແມ່ນຂີ້ໃສ່ໃຈວ່າຊັ້ນຊະ ລູກອີນ້ຳແບ້ນໝາ ລູກອີນ້ຳແບ້ນໝາ. ເຮັດຈັ່ງໃດລະ ພໍ່ແມ່ພີ່ນ້ອງເອີຍ ສົມພໍວ່າຊັ້ນຊະ. ອັນອີ ຄັນຖ້າວ່າ ໂອເຄ ອັນອີນ້ຳແບ້ນໝາຫັ້ນນະ ນະ ຊື້ກຸ້ງຊື້ຄາງປາໝຶກ ປຶ້ຍ ສົມພໍ ກູບໍ່ແປກໃຈວ່າ ເປັນຫຍັງມຶງຍັງຄອຍຢູ່ຫໍອຽງບໍ່ໄດ້ນະ ເພາະວ່າມຶງກໍຢ້ານພວກສອງໂຕນີ້ມັນຊິໄປສະແຕັກຂອງມຶງແມ່ນບໍ່ອີໝອນ ຮະ? ມຶງກໍເລີຍວ່າ ໂອເຄ ເອົາມາໄວ້ຢູ່ເຮືອນອີລິນຍາວ ເນາະ ຊົ່ວມຶງຊິຄິດໄດ້ເນາະໝອນເນາະ. ບັດຍາມລູກມຶງມີຢູ່ມີກິນມີສະແຕັກແດກຫ່າ ລູກມຶງມີເງິນ ລູກມຶງກໍບໍ່ໄດ້ຈັບບໍ່ໄດ້ເງິນ ບໍ່ໄດ້ປ່ອນໃຫ້ກັບມຶງເນາະ. ຕາຍລະ ຈະແມ່ນເວນກຳມຶງອີ່ຫຼີ ເຖົ້າຫົວເຫືອດຊິຕາຍລະວ່າຊັ້ນຊະ. ເປັນຈັ່ງໃດມື້ວານນີ້ໄປຊ້ອມກິນເຂົ້າໂບດມາຕິ? ຊ້ອມດຸໆເດີ ຍິນບໍ່? ດຽວສັກພັກມຶງກໍຈະໄດ້ໄປກິນອີ່ຫຼີນະ. ເອີຍ ເມື່ອຕອນມີເງິນມີຄຳ ພໍ່ແມ່ພີ່ນ້ອງເອີຍ ໂບດກໍບໍ່ໄປ. ເມື່ອກ່ອນນີ້ເປັນຫຍັງຈັ່ງຄ່ອຍເຂົ້າໂບດ ພໍ່ແມ່ພີ່ນ້ອງຮູ້ຈັກບໍ່? ເພາະວ່າລູກນະບໍ່ມີໝາຕົວໃດລ້ຽງມັນໄດ້. ມັນກໍເລີຍວ່າ ໂອເຄ ປ່ຽນສາສະໜານະ. ບໍ່ແມ່ນວ່າສາສະໜານີ້ກໍບໍ່ດີເດ້ທຸກຄົນ. ຢູ່ສາສະໜາໃດກໍດີເບິດນະ. ແຕ່ວ່າຍົກເວັ້ນສຳລັບອີໝອຍນະ ເພາະວ່າອີໝອຍວ່າລູກມັນບໍ່ລ້ຽງ ມັນກໍຕ້ອງໄດ້ເຂົ້າໂບດ. ເພາະວ່າ ໂອເຄ ຫຼັງຈາກທີ່ວ່າ ໂອເຄ ເພິ່ນອັນນັ້ນແລ້ວຮຽບຮ້ອຍເນາະ ເພິ່ນກໍຊິມີພາເຂົ້າສາມັກຄີກັນລະບໍ່ບາດນີ້. ກໍຕ້ອງໄດ້ສະແຕັກ. ເມື່ອກ່ອນນີ້ ໂອເຄ ບໍ່ມາສະແຕັກໃສ່ປາກເຈົ້າຂອງລະລາໄດ໋ ຫໍ່ກັບບ້ານອີກ ໃຫ້ລູກເທວະດາສະແຕັກຕື່ມອີກເທື່ອໜຶ່ງ ພໍ່ແມ່ພີ່ນ້ອງເອີຍ. ດີລະ ດີລະ ໝວຍເອີຍ ທຳດີທີ່ສຸດລະ ຊ້ອມໄວ້ເດີ ຈັກໜ່ອຍ ໂອເຄ ມຶງກໍຊິຊິນໄປເອງດອກນະ. ເຖົ້າຊິຕາຍ ເຖົ້າຫົວເຫືອດ ບັດຊິທຸກບົກທຸກໃຈ ມາທຸກກັບລູກທໍລະພີບາດນີ້. ອັນແນວບ່ອນມັນຊິໄດ້ອັນຝັງຊອກຝັງສົບ ມັນກໍຄືບໍ່ມີນຳເຂົາ ຄືບ້ານຄືເມືອງເຂົາແທ້ລະໝອຍເອີຍ ຮະ? ພໍ່ແມ່ພີ່ນ້ອງເອີຍ ກຸ້ງກັບຄາງປາໝຶກ ວ່າຊັ້ນຊະ. ເມື່ອກ່ອນນີ້ ໂອ້ຍ ມີຫຍັງກໍເຮັດສູ່ລູກສູ່ຫຼານກິນຈັ່ງຊັ້ນຈັ່ງຊີ້ແລ້ວ. ຜ່ອນມາຄາວນີ້ໄດ້ເປັນຈັ່ງໃດ ບໍ່ໄດ້ ພໍ່ແມ່ພີ່ນ້ອງ ເຊື່ອງຄັກເຊື່ອງແນ່ ຂະໜາດວ່າຊື້ມາກໍຍັງບໍ່ເອົາເມືອ ຫຼົບໜ້າຫຼົບຕານຳຫໍອຽງພຸ້ນຕົວະ ອີຫ່າໝອຍນະ. ເພາະວ່າຍ້ອນຫຍັງ ບໍ່ຢາກເຫັນພາບແບບບາດຫູບາດຕາບາດໃຈວ່າຊັ້ນຊະ. ມັນຈົກ ມັນຈຸກ ຈຸກຢູ່ນຳອົກນີ້ແຫຼະ ພໍ່ແມ່ພີ່ນ້ອງເອີຍ. ເຮັດຈັ່ງໃດໄດ້ລະ ລູກທໍລະພີແມ່ນບໍ່ລະ ພໍ່ແມ່ພີ່ນ້ອງນະ. ປານນັ້ນເຮົາໂອເຄ ມັນບໍ່ໄດ້ສົນໃຈແລ້ວວ່າ ໂອເຄ ເຮັດກັບຄອບຄົວເປັນແບບໃດ. ມາມື້ນີ້ກໍຄືກັນ ໜ້າບານໄດ້ໜ້ອຍໜຶ່ງວ່າຊັ້ນຊະ. ຈຽກເງິນນະໄປຊື້ຜ້າອະນາໄມຫໍ່ຫອຍແດ່ ຈຽກນະໄປຊື້ຄຣີມພອນມາໃສ່ແດ່ ນະ ຈຽກໃຫ້ບັກເປນະ ໂອເຄ ຊື້ຍົກຊົງໃໝ່ແດ່. ອີຫ່າພາກຍອງຊີ້ນມຶງ ຮະ ທຳງານງົກໆໆໆ ຫາກແຕ່ວ່າເງິນບໍ່ໄດ້ຈັບເດ້ ພໍ່ແມ່ພີ່ນ້ອງ ເງິນບໍ່ໄດ້ຈັບ. ຢາກໄດ້ຫັ້ນຢາກໄດ້ນີ້ກໍໂອເຄ ກໍແອວເອົາ. ແມ່ນແລ້ວ ດີມົກດີໃຈໄດ້ຍ່າງເຂົ້າ ໂອເຄ ໂລບິນສັນພຸ້ນ ພໍ່ແມ່ພີ່ນ້ອງຂາ. ອັນແນວຂອງມັກຂອງຄາງຄົກເດ້ ຄາງຄົກມັກເຮັດໃສ່ຄົນກໍເປັນຈັ່ງຊັ້ນລະນະ. ເມື່ອກ່ອນນີ້ຍ່າງຂາແກງກົ້ນເປັດເຂົ້າຫ້າງຢູ່ ໂອ້ຍ ເປັນວ່າຫຼິ້ນພຸ້ນແລ້ວ. ກິນຕຳຖາດຢູ່ນຳຫ້າງ ໜ້າໃຫຍ່ໜ້າໂຕວ່າຊັ້ນຊະ. ເມື່ອກ່ອນໂອເຄ ມາຫາເງິນມາໄດ້ ດ່າແມ່ໄດ້ຕັ້ງວ່າ 500,000 ກູຢາກໃຊ້ຫຍັງ ກູຢາກເຮັດຫຍັງ ກູຢາກຈັບຈ່າຍແບບໃດ ກູກໍເຮັດໄປນະ. ແຕ່ວ່າມາຕອນນີ້ເດ້ ໂອເຄ ກູຕ້ອງກິນຕາມອະນາຖາກູວ່າຊັ້ນຊະ. ມຶງໄປໃຊ້ວິທີໃດລະ ມຶງຈະຄ່ອຍຍົວະມັນເອົາແທ້ວ່າລະ ອີຄາງຄົກ ມັນຈະຄ່ອຍຫິ້ວ ຮະ ບໍ່ ອັນຫິ້ວ ອັນຫຍັງກໍສັງຂານຂອງມຶງຫັ້ນນະ ໄປຮອດປະເທດໄທນຳ. ຫື ກໍຄືຊິຫຍຸມຫົວກັນລະເນາະ. ສູໄປໃສມາມື້ເຊົ້ານີ້? ຮະ ໄປໃສມາ? ຮະ ຄືເຮັດຕາລີຕາລາຍແລ້ວ. ໂອ້ຍ ບໍ່ແມ່ນໄປນອນຊົກຢູ່ເຮືອນອີ່ໝໍ ແລ້ວກໍໂອເຄ ໂທລະສັບຫາກັບ FC ຕິ ຈົນເດິກດື່ນທ່ຽງຄືນຕິ. ຮະ ກໍຕ້ອງໄດ້ລຸກອອກມາແຕ່ເຊົ້າໆແຫຼະ ພໍ່ແມ່ພີ່ນ້ອງເອີຍ ບໍ່ລຸກບໍ່ໄດ້ເດ້ ເພາະວ່າຢ້ານຫຍັງ? ຢ້ານກອງຫຼອນໄປຄຸບ. ເຫັນບໍ່? ມຶງນອນບ້ານອີ່ໝອນມື້ຄືນນີ້ນະ ນະ. ເອີຍ ຢ່ານະ ໂຊກມັນບໍ່ໄດ້ເຂົ້າຂ້າງສູຕະຫຼອດໄປດອກເດີນະເປ ອີຄາງຄົກ ກູຊິບອກມຶງໃຫ້. ຄົນແຖວນັ້ນນະ ໂອເຄ ເຂົາເປັນຫູເປັນຕາໃຫ້ກັນເບິດນັ້ນລະນະ. ມຶງຊິອອກຕອນເຊົ້າໆ ຕອນເດິກໆນີ້ແຫຼະ ກໍຊ່າງເລື່ອງຂອງມຶງ. ຕາບໃດທີ່ວ່າ ໂອເຄ ຄັນຍັງມີຄົນແນມເບິ່ງແລ້ວ ໂອເຄ ມຶງກໍບໍ່ລອດສາຍຕາຈາກການຈັດຕັ້ງດອກ ກູຊິບອກມຶງໃຫ້ນະບັກເປ. ອັນນັ້ນນະບ້ານ ອັນນັ້ນນະປະເທດລາວນະ ບໍ່ແມ່ນປະເທດໄທນະ. ນະ ຄັນວ່າປະເທດໄທ ມຶງຊິຫິ້ວອີຄາງຄົກນີ້ ໂອເຄ ໄປນອນຢູ່ນຳອັນຫຍັງເກາະ ໂຮງແຮມຈິ້ງຫຼີດ ແຖວທາງໃດ ມຶງກໍເຊີນເອົາໄປໂລດແລ້ວ. ກໍໄດ້ຂອງວ່າຊີວິດຂອງອີຄາງຄົກມັນບໍ່ມີຄ່າເດ້ ແຕ່ວ່າອັນນີ້ມັນປະເທດລາວ ມຶງເຂົ້າໃຈບໍ່? ຄັນວ່າມຶງຊິໄປຫິ້ວອີຄາງຄົກນີ້ ໄປນອນຢູ່ນຳອັນຫຍັງເກາະ ນຳຣີສອດ ຫຼືນຳໂຮງແຮມນະ ມຶງບໍ່ມີປັນຍາ ມຶງບໍ່ມີປັນຍາດອກ. ເບິ່ງສະພາບລະນະ ຍ່າງໂຫຼຍເປະ ໂຫຼຍເປະ ໂຫຼຍເປະ. ກູລະຢາກຫົວຂວັນ. ໂອ້ຍ ຊ່ອງແສນສາຫັດ ພໍ່ແມ່ພີ່ນ້ອງເອີຍ. ຊ່ອງແສນສາຫັດ ຂໍທານບໍ່ໄດ້ ຕີໂພຍຕີພາຍແລ້ວບາດນີ້ ພໍ່ແມ່ພີ່ນ້ອງເອີຍ. ຖຽງເອົາເງິນນຳ FC ຢູ່ໃນຖົງ ຢູ່ໃນກະເປົາ. ຜູ້ໃຫຍ່ໃຈດີຜູ້ໃດທີ່ວ່າສົ່ງເງິນສົ່ງຄຳໃຫ້ກໍຖືວ່າໂອເຄ ເປັນບຸນຄຸນລົ້ນເຫຼືອວ່າຊັ້ນ ຊິຈຳໄວ້ຢູ່ໃນໃຈນີ້ແຫຼະນະ. ມື້ໃດທີ່ວ່າມີແລ້ວກໍຊິທົດແທນ ມື້ໃດມຶງຊິມີ ຮະ? ກ່ອນມຶງຊິໄປທົດແທນຜູ້ໃຫຍ່ໃຈດີນະ ມຶງໄປເອົາໃບຕາດິນນຳແມ່ມຶງອອກມາສາກ່ອນ. ແລ້ວເງິນທີ່ວ່າໂອເຄຢູ່ນຳປະເທດໄທນະ ມຶງກໍໄປໃຊ້ໜີ້ເພິ່ນສາກ່ອນນະ. ອີສັນດານໝາ ອີຊາດຊົ່ວ ຮະ? ອີລືມກຳພືດເຈົ້າຂອງ. ອີເນລະຄຸນຄົນ. ຊີວິດຂອງມຶງມັນຫາຄວາມຈະເລີນບໍ່ໄດ້ດອກ ກູຊິບອກມຶງໃຫ້ນະ. ປານນັ້ນລຳລຶກເຖິງນາຍຜູ້ໃຫຍ່ໃຈດີ. ເອີຍ ຢາກທົດແທນບຸນຄຸນ ຄວາມໝາຍນະ ພໍ່ແມ່ພີ່ນ້ອງ. ກໍເບິ່ງໜັງໜ້າມຶງໄດ້ ເຂົ້າສານເມັດໜຶ່ງ ມຶງກໍຍັງບໍ່ມີ ມຶງຍັງຊື້ເຂົ້າກິໂລສະແຕກ ມຶງຍັງໄປຫາດ່າຄົນອື່ນນະ. ທີ່ຊຸກຫົວນອນມຶງຍັງບໍ່ມີ ມຶງຍັງໄປເວົ້າດູຖູກຄົນ. ມຶງຈຳໃສ່ກະລາຫົວມຶງໄວ້ນະ ບັດນີ້ນະ ນະ. ຢ່າສູ່ຫຼິ້ນກັບລະບົບນະ. ເພາະວ່າຍ້ອນຫຍັງ? ບ້ານເມືອງນະ ມີຂືມີແປນະ. ຄືມຶງເວົ້າຫັ້ນແຫຼະ. ແມ່ນບໍ່ລະ? ຊິໄປໃສໄດ້ນະ ຖ້າບໍ່ທໍ່ກົດໝາຍຫວາ? ໂອ້ຍ ມຶງນະ ໂອ້ຍ ແຈບໄປຕັ້ງດົນລະ ກູຊິບອກມຶງໃຫ້. ເອົາ ເທົ່ານີ້ແຫຼະ ພໍ່ແມ່ພີ່ນ້ອງເອີຍ ແລ້ວໄວ້ເຈີກັນໃໝ່ນະຈ້າທຸກຄົນ. ຜິດພາດປະການໃດກໍຂໍໂທດຂໍອະໄພນຳຫຼາຍໆເນາະ ພໍ່ແມ່ພີ່ນ້ອງ. ແລ້ວໄວ້ເຈີກັນນະຈ້າ ເລັວໆນີ້ຈ້າ ທັງຄລິບໄລຟ໌ສົດ ແລະກໍຄລິບແຫ້ງເດີທຸກຄົນເດີ.